ປ້າຈ້ອຍມານຳຫຼັງພີ່ນ້ອງ ສົງໄສເມື່ອຍທ່າ ປ້າຈ້ອຍເລີຍມານຳ. ກັບສະບາຍດີທ່ານຜູ້ຊົມ ພົບກັບຊ່ອງເຂີຍນາດີອີກແລ້ວພີ່ນ້ອງ. ມື້ນີ້ໃນຕອນແລງໆ ພີ່ນ້ອງເອີຍ ຕອນໃກ້ຊິຄ່ຳແລ້ວເນາະ ຕອນນີ້ກະບັນຍາກາດໃກ້ຊິຄ່ຳແລ້ວ. ພໍດີເຂີຍນາດີມາແຕ່ເຮັດວຽກພີ່ນ້ອງເອີຍ ກະພໍດີລຸງຕ້ອມພັດໂທຫາວ່າໃຫ້ໄປຂົນເຄື່ອງສຽງຊ່ອຍເນາະ ແຕ່ວ່າບໍ່ໄດ້ໄປເປີດຊ່ວຍເພິ່ນມື້ນີ້ ເພາະວ່າເຂີຍນາດີໄປວຽກ ແຕ່ວ່າເພິ່ນຫາໃຫ້ໄປຂົນເຄື່ອງຊ່ວຍເອົາຂຶ້ນລົດໄຖ. ຕອນນີ້ເພິ່ນຢູ່ທີ່ງານແຕ່ງພີ່ນ້ອງ ຢູ່ທີ່ບ້ານໂພນໄລ່ພີ່ນ້ອງ ເມືອງມະຫາໄຊນີ້ແຫຼະ ໃກ້ໆກັບບ້ານນາດີເຮົານີ້ແຫຼະ. ໄປພີ່ນ້ອງ ບໍ່ເວົ້າຫຼາຍຢາຍຫ່າງພີ່ນ້ອງເອີຍ ດຽວມັນຊິຄ່ຳເນາະ ອອກເດີນທາງກັນເລີຍ. ເດືອນມີນາ ອ້າຍຈະມາຂໍ ບໍ່ມີໃບແດງ ຊິເອົາບໍ່ແກ້ວຕາ. ໄດ້ພົບນວນນາງສາວບ້ານຊອກທາງ ຜູ້ງາມໂສພາ ຍາມເມື່ອວ່າອ້າຍໄດ້ມາ ພົບແກ້ວຕານ້ອງງາມເປັນໜຶ່ງ ເມື່ອໄດ້ມາເຫັນຫົວໃຈ. ຮອດທາງເຂົ້າບ້ານແລ້ວພີ່ນ້ອງ ນີ້ກໍຈະເປັນທາງເຂົ້າບ້ານໂພນໄລ່ເນາະ. ຄ້າຍໆກັນກັບທາງເຂົ້າບ້ານນາດີພີ່ນ້ອງເອີຍ. ຕອນນີ້ກະເຂົ້າມາຮອດໃນບ້ານໂພນໄລ່ແລ້ວພີ່ນ້ອງ ແຕ່ຍັງຫາເຮືອນງານດອກ ງານແຕ່ງບໍ່ເຈີຢູ່ພີ່ນ້ອງ ແຕ່ບໍ່ຮູ້ຢູ່ໃສເນາະ. ເຂີຍນາດີກະບໍ່ຮູ້ວ່າເຮືອນງານດອງຢູ່ໃສ ກະຟັງສຽງຕູ້ໄປນີ້ລະພີ່ນ້ອງ ບ່ອນໃດມີສຽງຕູ້ກໍໜ້າຈະແມ່ນ. ນີ້ຮອດລະ ໜ້າຈະແມ່ນບ່ອນນີ້ລະພີ່ນ້ອງເອີຍ. ດຽວຖາມເບິ່ງເພິ່ນກ່ອນເນາະ ຂໍຖາມແດ່ ອັນເຮືອນງານດອງໄປທາງໃດ? ໄປທາງນັ້ນເລີຍ. ອໍ ໂດຍໆ ຂອບໃຈ. ດຽວຢູ່ໃນພຸ້ນພີ່ນ້ອງ ເຮືອນງານດອງ ດຽວເຂີຍນາດີຈະເຂົ້າໄປພຸ້ນ. ບັນຍາກາດໃນງານດອງພີ່ນ້ອງ ຕອນນີ້ກະມາຮອດໃນງານດອງແລ້ວພີ່ນ້ອງເອີຍ. ເຫັນລຸງຕ້ອມກຳລັງກູ້ເຄື່ອງສຽງຢູ່ພີ່ນ້ອງ. ບັນຍາກາດໃນງານດອງພີ່ນ້ອງ. ສະບາຍດີ. ໄດ້ເອົາເມືອບໍ່? ບໍ່ໄດ້ເອົາເມືອບໍ່? ດົນບໍ່ຈັ່ງຊິເອົາເມືອນີ້? ຮະ? ດົນບໍ່ຈັ່ງຊິເອົາເມືອ? ໂອ້ໂຫ ແລ່ນແຕ່ຄົນແຂກເບິດ. ໃຈກັບເຂົາຂະຈອງ ຄູ່ກອງທີ່ສົມກັນ ແມ່ທ່ານຄົງໝາຍໝັ້ນ ຈະໃຫ້ລູກນັ້ນໄດ້ຄົນດີ. ລຸງຕ້ອມວ່າຍັງບໍ່ທັນເອົາເມືອ ພີ່ນ້ອງເບິ່ງເຂົາເຈົ້າກ່ອນວ່າ ເພາະວ່າຕອນນີ້ແຂກກຳລັງມັນເລີຍ. ກໍໄປຕາມທາງ ທີ່ມີຄົນຂ້າມຖະໜົນ ສົມກັບແນວ ໄປເຖີດຫຼ້າຕາມໃຈເພິ່ນສາ ເອົານາຍແມ່ຟັງເຖົ້າແກ່ເພິ່ນເວົ້າ ໂຕເຈົ້າຢ່າລືມກ່ອນ. ໂອ້ ກິນເຂົ້າບໍ່ນີ້? ເຮືອນນັ້ນກໍຊິແຕ່ງ. ຍັງມີອີກບໍ່? ເຮືອນຂ້າງໆອີກ. ເດືອນ 9 ຄ່ຳ. ອໍ ດຽວມີງານອີກເນາະນີ້. ອໍ ນີ້ບໍ່ເຈົ້າສາວຫະ? ເຈົ້າສາວ ບໍ່ແມ່ນ ບໍ່ແມ່ນບໍ່? ເຈົ້າສາວໄດ້ອາຍຸ 14. ບໍ່ ຢ່າເປົ່າໃຫ້ເພິ່ນມີອະນາຄົດ ຢ່າເປົ່າເອົາຜົວເຖາະ. ອໍ ຄິດວ່າເຈົ້າສາວແລ້ວ ຄືສາຍຕາເດ້. ເດີພີ່ນ້ອງ ມາຮອດກໍພໍດີເລີຍ ເຂີຍນາດີກໍກິນເຂົ້າຮ່ວມພານຳລຸງຕ້ອມກ່ອນຈັກບາດ. ເອົາ ລອງເບິ່ງ ເອົາ ເບິ່ງ ເອົາ ເອົາຜູ້ໃດ ເອົາຫຼາຍ ເນາະ ຄິດວ່າຜູ້ນີ້ເປັນເຈົ້າສາວຊະດອກ. ໂອ້ ຄືວ່າເຫັນປະລ້ອຍຢູ່ຫັ້ນນະ. ນັ້ນເຈົ້າບ່າວ ນີ້ເຈົ້າສາວ. ອໍ ຫຼຽວເຫັນກັນເລີຍຕອນແລກ. ເຈົ້າພໍ່ຈັ່ງໄດ້ກັນເນາະ. ສຽງຄົນສາພຸ້ນເໜືອພຸ້ນໃຕ້ ຕອນນີ້ແຂກກະກຳລັງເມົາມັນພີ່ນ້ອງເອີຍ. ລຸງຕ້ອມກໍເລີຍບໍ່ກ້າທີ່ຈະເອົາເຄື່ອງສຽງເມືອ ຕ້ອງໃຫ້ເພິ່ນມ່ວນກ່ອນ. ສອງງານເລີຍເຮົາ. ເພິ່ນເຮົາເກັບມື້ນີ້ ມື້ເຮົາໄປເກັບມື້ນີ້. ອໍ ມື້ນີ້ລຸງຕ້ອມເໝົາສອງງານເລີຍພີ່ນ້ອງເອີຍ. ແຕ່ຄວາມໝາຍວ່າກໍຄືຊຸດນ້ອຍອີກຢູ່ນີ້ ແລ້ວກະຄວາມໝາຍກໍຄືມື້ດຽວກັນນີ້ຄືສອງງານ ແບ່ງເປັນສອງຊຸດເນາະ. ຢູ່ບ່ອນນັ້ນແມ່ນໃຜໄປຄຸມຕູ້? ປີເຕີ ປີເຕີ. ອໍ ສະໄປເດີແມນ. ໂອ້ ບໍ່ທຳມະດາ ມື້ນີ້ມີສອງງານພ້ອມກັນເລີຍພີ່ນ້ອງເອີຍ. ກະເອົາເຄື່ອງສຽງລຸງຕ້ອມເບິດທັງສອງງານເລີຍ ແຕ່ວ່າແຍກກັນໄປຄຸມ. ຜູ້ໜຶ່ງຢູ່ບ່ອນໜຶ່ງຈະມີຄົນຄຸມຢູ່ພີ່ນ້ອງ ຄຸມເຄື່ອງສຽງ ກໍຄືທີມງານຂອງລຸງຕ້ອມນີ້ແຫຼະ ກໍຄືອ້າຍປີເຕີເນາະ. ປີເຕີທ່ຽວລາວ. ປີເຕີທ່ຽວລາວ ຊື່ເຟສເພິ່ນບໍ? ຈັກດຽວລະ ແຕ່ວ່າເພິ່ນໄປຫວຽດນາມແມ. ໂອ້ ໄປໄກແທ້. ເອົາ ໄປໄກແທ້. ຕອນນີ້ກໍພັກກິນເຂົ້າກ່ອນພີ່ນ້ອງເອີຍ ເອີຍ ນາດີກໍໄດ້. ຂ້ອຍເປັນຄົນຕຳ ເອີຍ ຂ້ອຍຕຳເອງ. ໂອເຄ ໂອເຄ. ເປີດ ເປີດ ປຸ້ມ. ແມ່ນຫຍັງວະ? ແຕ່ວ່າລຸງຕ້ອມລາວໄປຫາເຂົາເຈົ້າກ່ອນ. ເອົາ ບັນຍາກາດໃນຕອນຄ່ຳໆ ພີ່ນ້ອງເອີຍ ມາເອົາຕອນຄ່ຳໆ ເຮົາອະ. ສາວຫຼັງຄຳ ຝາກຄວາມຫວັງນຳນ້ອງໄດ້ບໍ່? ຮັກເຈົ້າຫຼາຍເຈັບໃຈມາຍາມ ໄປແທ້ໃຫ້ເຮົາໜ້າມົນ ທຳຫົວໃຈບໍ່ໃຫ້ໄປວົນ ຢ້ານນ້ຳຕາຫຼົ່ນເປື້ອນທາງລົດລາງ. ຮະ? ໂທຫາເຈົ້າຢູ່. ເອົາ ເຂົາມາຜິດແລ້ວ. ປ້າຈ້ອຍມານຳຫຼັງພີ່ນ້ອງ ສົງໄສເມື່ອຍຖ້າ ປ້າຈ້ອຍເລີຍມານຳ. ຕອນນີ້ກໍໄດ້ເວລາຮອດໂມງຮອດຍາມປິດຕູ້ແລ້ວພີ່ນ້ອງເອີຍ. ລຸງຕ້ອມກໍກຽມທີ່ຈະມອດເຄື່ອງສຽງ ກໍຈະໄດ້ຂົນເຄື່ອງສຽງຂຶ້ນລົດແລ້ວບັດນີ້. ໄດ້ແລ້ວ ໄດ້ແລ້ວ. ໂອ້ ໄວລຸ້ນບໍ່ນີ້? ໄວລຸ້ນ ໄວລຸ້ນບ້ານໂພນໄລ່ພີ່ນ້ອງ. ໂອ້ຍ ໄວລຸ້ນສອງສາມເສັ້ນ. ບັດນີ້ກໍກຽມເກັບໂຕະເກັບຕັ່ງ ເກັບຕູ້ເກັບແອມແລ້ວພີ່ນ້ອງ ບັດນີ້ນະ. ໄປ. ລ້ຽງໝານີ້ມັນຄົນເລີຍ ໂຄ້ງໄກ່ ເອົາວາງໄວ້ກ່ອນເດີ ດຽວເຮົາເອົາຕູ້ໃຫຍ່ຂຶ້ນກ່ອນ ແມ່ນໆ ເອົາຕູ້ໃຫຍ່ກ່ອນ. ໄດ້ເອົາບັນໄດເຫຼັກມາບໍ່ນີ້? ຮະ? ຄັນບໍ່ເອົາມານີ້ຖອດໄຟບໍ່ໄດ້ເດ້. ມາແລ້ວ ມາຄັບ ມາຄັບ. ມາຊ່ວຍຄັບ ໄມ່ແພ້ຄັບ. ໜ້າກະດຳອີກ. ນີ້ຈັ່ງຊີ້ນະ ເຮົາຊິໄດ້ໄຕ້ເຫຼັກໄຕ້ຫຍັງໄດ້ຄົບເບິດເລີຍ. ໃຊ້ແອັບໄດ້ພ້ອມ. ຕໍ່ໄປກະອອກເດີນທາງບັດນີ້. ນີ້ ງານນີ້ຈັດຊຸດນ້ອຍພີ່ນ້ອງ ເພາະວ່າແບ່ງໄປອີກງານໜຶ່ງ ເພາະວ່າມື້ນີ້ມີສອງງານດ້ວຍກັນ ກໍຄືງານແຕ່ງຢູ່ບ້ານໂພນໄລ່ ແລ້ວກະຢູ່ບ້ານນາເກາະເນາະພີ່ນ້ອງເນາະ ເມືອງມະຫາໄຊ. ນີ້ ເຕັມຄັນລົດໜຶ່ງພີ່ນ້ອງ. ໄດ້ໄວປານນັ້ນ ໄດ້ແລ້ວ. ຕອນນີ້ກໍອອກເດີນທາງເມືອແລ້ວພີ່ນ້ອງເອີຍ. ຄ່ຳປຶບພີ່ນ້ອງ ເພື່ອແລ້ວ ເພື່ອເລີກງານຄ່ຳປຶບ. ຕອນນີ້ກໍມາຮອດເຮືອນລຸງຕ້ອມແລ້ວພີ່ນ້ອງເອີຍ. ຖອຍມາ ຖອຍມາ ຖອຍມາ. ໂອເຄ ໄດ້ແລ້ວ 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 ໄດ້ແລ້ວ. ເຈົ້າປ້າຈ້ອຍເດ? ກຳລັງມາ ມານຳຫຼັງ ແຕ່ຍັງລົມກັນນະເຂົາເຈົ້າ. ຕອນນີ້ກໍມາຮອດເຮືອນແລ້ວພີ່ນ້ອງເອີຍ. ຕອນນີ້ກໍເອົາຕູ້ລົງລົດຮຽບຮ້ອຍແລ້ວພີ່ນ້ອງເອີຍ. ກວ່າຊິແລ້ວກະ ໂອ້ ຈົນເດິກພີ່ນ້ອງ. ປ້າຈ້ອຍຈົນຢາກນອນ. ໄປ ເຮົາເມືອບັດນີ້. ເຫັນອະດີກໍຊິໄດ້ເມືອນອນກ່ອນບັດນີ້ພີ່ນ້ອງເອີຍ. ຕອນນີ້ເຂົ້າຍັງບໍ່ທັນໄດ້ກິນຊ້ຳ ເຂົ້າແລງກໍໄດ້. ທຳງານ ທຳງານແຕ່ເຊົ້າເຢັນຄ່ຳ ແທບໄມ່ໄດ້ພັກເລີຍ. ສຳລັບຄລິບນີ້ກໍຊິໄດ້ຂໍຈົບໄວ້ສ່ຳນີ້ກ່ອນເນາະພີ່ນ້ອງເນາະ ແລ້ວພົບກັນໃໝ່ໃນ EP ໜ້າພີ່ນ້ອງເອີຍ. ບາຍບາຍ.